ଟୁଟୁ ବୁଟୁ ବାଜିଲେ ମାଟିଆ ଏଣ୍ଟା ଟୁଟୁ ବୁଟୁ ବାଜିଲେ ଖରାତିରେ ଗାଥଲେ ମୁଁ ଖରାତିରେ ଗାଥଲେ ମୁଁ ମୁଣ୍ଡ ପୋତା ଟୁଟୁ ବୁଟୁ ବାଜିଲେ ମାଟିଆ ଏଣ୍ଟା ଟୁଟୁ ବୁଟୁ ବାଜିଲେ নারানি খোলে মো ঘর খজুরি তাইল পতর খজুরি তাইল পতর নারানি খোলে মো ঘর খজুরি তাইল পতর খজুরি তাইল পতর মু করিছি চপর এটাকু এন্টা টুটু বুটু বাজিলে মাটিয়া এন্টা টুটু বুটু বাজিলে এগা সেগা বুলি মুন্ড পোতা টুটু বুটু বাজিলে মাটিয়া এন্টা টুটু বুটু বাজিলে বনসারা বলি বলি ঝেড়ঙ্গা কো খোলি খোলি ঝেড়ঙ্গা কো খোলি খোলি বনসারা বলি বলি ঝেড়ঙ্গা কো খোলি খোলি ঝেড়ঙ্গা কো খোলি খোলি আহার করছু আমি গোটাকু গোটা টুটু বুটু বাজিলে মাটিয়া এন্টা টুটু বুটু বাজিলে সুন্দরী মো মাটিয়া পয়সা আনতি গণি পয়সা আনতি গণি হাত দেখে মাটিয়া পয়সা আনতি গণি পয়সা আনতি গণি আসে রমণী টুটু বুটু বাজিলে মাটিয়া এন্টা টুটু বুটু বাজিলে বড়া বড়া সাহুকার কে দেখিছ মাটি আনিকি মোর কে দেখিছ মাটি আনিকি মোর সতর টুটু বুটু বাজিলে মাটিয়া এন্টা টুটু বুটু বাজিলে এতে কই চলি গলে সভা মধ্যরে মিলিলে সভা মধ্যরে মিলিলে সভা চড়ি জনান্তি টুটু বুটু বাজিলে মাটিয়া এন্টা টুটু বুটু বাজিলে নমস্কার নমস্কার और मास्टर হ্যাঁ ए जोर जोर আচ্ছা আচ্ছা उठे रे ए मार ले ओरे उठे उठे और बाबूजी হ্যাঁ जुहार जुहार ও জোর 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 खाली तो टोका आउ হ্যাঁ खाली टोका हेले बुझिलाव ना ହେଲେ କୁଆଡ ସବୁ ହେଲେ କୁଆଡ ସବୁ ପଳେଇଥିଲ ବା ଏଡି ଆରେ କାରୁ ପେଟରେ ତ ନାଟ ଲାଗିଛି କୋଲକାତା ପଳେଇଥିଲି କୋଲକାତା হ্যাঁ କୋଲକାତା
কলিকতা সেই সারা কলকাতা পড়েছিলা মু পরেন যাইতিলি হ্যাঁ হ্যাঁ আচ্ছা আচ্ছা আচ্ছা। যে উপরে উড়কি যাଉଛି এই যে জাহাজ যাଉଛି হ্যাঁ সেইটারে বসকি যাইতিলি সেইଥିରେ ବସିକି হ্যাঁ মু সেইটারে বসকি গলি এই সারা খালি কোলিলা ହଁ হ্যাঁ ହେଲେ ଭୟ ଲାଗୁନି ଟିକେ ଟିକେ ଲାଗିଲା ଟିକେ ଟିକେ ଲାଗିଲା କାହିଁ ମୁଁ କେବେ ବସିନି ତ ହଁ ହଁ ସେଇଥିପାଇଁ ମତେ ଲାଗୁଛି ଭୟ ଲାଗୁଛି ବୋଲି ତତେ ଭୟ ଲାଗୁଛି ବାଲକ ଅଛନ୍ତି ବସିବା କଥା ନାହିଁ ହଁ ଚାଚି ଦୌଡ଼ ଦୌଡ଼ ହଉଛି ଦର୍ଦର ଇଏ ଜାଣିଛି ହେଲେ ସେଇଟା ଡ୍ରେସ୍ ସେଇଟା ନାଇଁ କି ହଁ ଫରେନ୍ ଡ୍ରେସ୍ ଫରେନ୍ ଡ୍ରେସ୍ ନାଇଁ ଆମ କମ୍ପାନୀ ଦେଇଥିଲା ହଁ ହଁ ଏମିତିଆ ସାର୍ଟ ପିନ୍ଧିଲେ ବଢିଆ ମଜା ଲାଗେ ଭଲ ଲାଗୁଛି ନା ତତେ ଦେଖ ନାଇଁ ଭଲ ଲାଗୁଛି ପୁରା କଟନଟା ହଁ ଫୁଲ କଟନ ଆ ফুল কটন কথা বুঝিল না তো ব্যান দেবি কি କାଇଁ ମତେ କିଏ ଦଉଛି କି আরে মু আন দেবি আউ তোর জিবি ହଁ হ্যাঁ ଆଉ ଥରେ ଆସିଲା ଆସିବୁ ମୋ ପାଇଁ ଗୋଟେ ଆଣିଲେ ଭଲ ହୁଅନ୍ତା গোটে আনবি ହଁ ଗୋଟେ নাই দুইটা মিলুছে রা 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 যে দিটা আনিবু তাଙ୍କ নাপ ଜାଣିଛୁ হ্যাঁ মাপটা কই দে ମୋର ସାଇଜ ଗଲେ 42 କାଇଁ 56 କି 64 নাই ନାହିଁ 42 ତେରେ ଫେତା ଲାଗିଛି ଫେତ ଲାଗିଛି হ্যাঁ পছপটি বান্ধবু ହେଲେ ଗୋଟେ ଆଣିବ ଭାରି ଆଉ নাই না দুইটা ଦିଟା ଯୋଡି ନା আর আর সেটু সিনি মিলুছে ହେଲେ ଦିଟା ଆଣିଲେ କେମିତି କଣ କରିବି কিদি কোন করবু গোটে উপরে গড়াইবা গোটে তলাড় গড়াইবু ଏମିତି କି হ্যাঁ ସିନ୍ হব ଠିକ ଅଛି ସୁବିଧା ଅଛି ସୁବିଧା ଅଛି হ্যাঁ গড়াই দেবু পছপটি বিড়কি বান্ধবু ଏମିତି ଅଛି କି ତାହେଲେ ମୋ ପାଇଁ ଗୋଟେ ଆଣିବ ଭାରି হ্যাঁ দুইটা আনবি ଦିଟା ଆଣିବ ଭାରି হ্যাঁ ହେଲେ ତମେ ସବୁ କୁଆଡେ ଯାଇଥିଲ କଣ କାମ ତମେ କେତେ ପ୍ରକାର ଜାତି ସବୁ କଣ ତମେ କହିଲ ଆମ ଜାତି କଥା କହୁଛୁ ଚାରି ପ୍ରକାର ଜାତି ଆମର ଚାରି ପ୍ରକାର হ্যাঁ କଣ ଚାରି ପ୍ରକାର କଣ ଓ କଣ ଡୁବରା କେଳା ఒకటే और मनुष्य केळा रोंडो और गातुआ केळा और सब कोड करियो जोटेल तो गड़ जाउछ ହେଲେ ତମେ ଚାରି ପ୍ରକାର ଜାତି ନାଇଁ ଚାରି ପ୍ରକାର ଜାତି ଚାରି ପ୍ରକାର ଜାତି ହେଲେ ତମେ କୋଉ କଣ କାମ ତମର ଆମ କାମ କେତେ କହୁଛୁ ତମେ କି ଜାତି ଆମେ गातुआ केळा ନା ରେ ମୁଣ୍ଡ ବୋତା କେଳା ରେ अरे रे रे से गोट कता रे ମୁଣ୍ଡ ବୋତା କେଳା ମୁଣ୍ଡ ପଦେ କେଲା হ্যাঁ ତମର କାମ କଣ ଆମର କାମ ଦୁଧ କରାବଲେ ହେଇଥିବ ବଡ ବଡ ସାଉକାର ଦ୍ୱାରେ ଗାତ କୋଳିବୁ ମୁଣ୍ଡକୁ ପୋତିବୁ ଆଚ୍ଛା ଆଚ୍ଛା ଗୋଡ ଦିଟା ଉପରେ କେଲ ଦେଖେଇବୁ ଓହୋ ଉଦୁଦିଆ ଖରା ବେଳେ ମଝି ଦାଣ୍ଡରେ ଗାତକୁ ଖୋଳି ମୁଣ୍ଡକୁ ପୋତି ଗୋଡ ଉପରକୁ ଟେକି ତମେ ଖେଳ ଦେଖଉଛ କେଲ ଦେଖେଇବୁ ଯିଏ ଯାହା ଦବ ସବୁ ତମେ ମାଗିକି ଦବ ଦପନି ସବ ପେଟକୁ ତ କାଲି ପୋଛି हां जाऊ बात तो जा मिलियो काई सळा को पोसी पिटी की देवनी माई की ना सजर गोटे कड़े आनथला तरकारी सेते एलानी ଓହୋ ए कोठो अंडा नै रांधुची ଏବେ କୋଠର ହଣ୍ଡା ନେଇକି ତମେ कोन ରୋଷେଇ करबो माई पखाइबो ए खाइबो ए कथा की कहबो कथा होसती रे होसती होसती ଇଏ ଅଛୁତି ସଳା ଅଛୁତି ଇଏ କଣ ଭାଷା ହେଲାଣି ନା ନାଇଁ कड करबो बड़ अला जुगर कथा हिए कोइले नो सरे ନାଇଁ କହିଦେ जेते त पडिला आगु गोलानी आउ କଣ ପାଠ ଆଉ ହେଲାନି ହେଲାନି ଦଶମ ସଳା 10 ଥର 10 थर पे ହଁ 10 ଏଡି ଗାରେ ଦାନ୍ତ କଣ ଦେଖଉଛୁ नानी उखुड़ा आनছি का ଦଶମ ସଳା 10 ଥର ପେଲା 10 ଥର ଫେଲ 10 ଥର ପେଲା ହେଲା ଏମିତି କଣ ହେଲା ବା? ହଁ ବାଉ କାହିଁକି ଫେଲ ହେଲା ଆ ସଳା ତ ତାର ଦିଟା ପ୍ରକୃତି ଅଛି କଣ डुकरा नुंगुरा ଢୁକୁରା ବୋଲେ କଣ डुकरा बोल जान न गे जोड़ी बसो डुंगरी पड़ जी ଓ ଶୋଇ ପଡୁଛି ହଁ ଆନୁଗୁରା ବୋଲେ नुंगुरा वाला ये गोटे से कथा कोई पछे जे कथाटा कोरे आगे এই ସଳା 10 ଥର ପେଲା ହେଲା ପେଲା ହେଲା ସଳା କଣ କରିବୁ ସେତେବେଳେ ସରକାର ଗୋଟେ କହିଲା ଯେ ଦଶମରେ 10 ଥର ପାସ୍ କରିବ ତା ଗୋଟେ ସାଇକେଲ ଦବ ସାଇକେଲରେ ସରକାର ଦବ। ସାଇକେଲ ଦବ ସରକାର କହିଲା এই ସଳା ଶୁଣିଦି କୋଉଠି ପଳେଇ ଆଇଲା ଆଣ୍ଠୁ ଗୋଟେ ଚିଡେଇ ଖାଲି ପଡିଲା ओडिला ହଁ ଆଣ୍ଠୁ କୋଉଠି ଚିଡେଇକି ପଡିଲା ପଡିକି ପାସ୍ କରିବା ଆଚ୍ଛା ଆଚ୍ଛା ହଁ ସରକାର ଖୋଜି ଆଇଲା आ गट गाइला କୋଟିକି ଆଇଲା ହଁ ହଁ ଦେଲା ସାଇକେଲଟେ ସାଇକେଲରେ ଦେଲା ହଁ ଆଚ୍ଛା ଆଚ୍ଛା ସାଇକେଲରେ ଦେଲା हाँ। ଦେଲେ କଣ ହବ କଣ ହବ कोन नाइ कोट तार कोन नाइ ସାଇକେଲ ଦେଲା ପରେ ଆଉ କଣ ଅସୁବିଧା ସାଇକେଲ ଦେଲା ଅସୁବିଧା କଣ ହ୍ୟାଣ୍ଡେଲ ତ ଅଛି ତାର ପେଡାଲ ନାହିଁ ଆଉ ପେଟ୍ରୋଲ ନାହିଁ ନାଇଁ ଖାଲି ହ୍ୟାଣ୍ଡେଲ ଧରି ବସିଲେ ଆଉ ପେଡାଲ ମାରି ପାରିବ ହେ କେମିତି ଆଉ ଚଢୁଛି ସାଇକେଲ ଖାଲି ଠେଲିକି ନଉଛି ଠେଲିକି ନଉଛି ସେଇଥି ପଇ ମତେ ପଚାରିଲେ ହଇ के कस दियर नना जोटेल काहे गड़ी आउछंती अच्छा। मुल तमे जान न पाउछ दीटा बेम्बार अछि उडे ढुकुरा उडे नुंगुरा
କହିଲେ ଆରେ ନୁଙ୍ଗୁରା କ'ଣ ନାଇଁ ଚିଠି ବାଣ୍ଟିବ କ'ଣ ବାରି ବାଟେ ନାନି ତମର ଚିଠି ଅଛି କ'ଣ ଜାଣିନି କି ଦାଣ୍ଡ ଡାକିଲେ ହବନି ଏ କଥା ବାହୁଜ ଶୁଣିଲେ ସିଏ ବାଣ ଫୁରି ପାଇଲା ସିଏ ଆର ପାଖରେ କ'ଣ ପାଇଁ ରହିବ ବାରିପଟେ ଗେଡ଼ା ଫିଟେକି ପଳେଇଲା ଏଇ ଶଳା ଦାଣ୍ଡରେ ବସିକି ଡୁକୁରଉଛି ସେ ବାରି ବାଟିଆ ପଳା ଏବେ ଗୋଟେ ବିବାହ ହେଇଥିଲା ସେ ବୋଉ ପିଲା ଛାଡ଼ି ଦେଇ ପଳା ପିଲା ଛାଡ଼ିକି ପଳା ଆଉ ଗାଁ ପାଖରେ ରହିବ ଏ ଶଳା ଦାଣ୍ଡରେ ବସିକି ଡୁକୁରେଇବ କାଇଦବ ଦାଣ୍ଡରେ ଆଜି ଡୁକୁରେଇବ ହେଲା ଭାଗ୍ୟରେ ଅଛି ହଁ ଯୋଟାକର ମା ତା ଗୋଇତା ତାକୁ ଛାଡ଼ି ଦେଇଛି ତାକୁ ଏ ନଉନଥିଲା କିଏ ଦଉନଥିଲା ଏବେ ଆଉ ଗୋଟେ ନେଇକି ଆସିବ ଆଉ ଗୋଟେ ମାଇକି ତା ବି ଆଣିଛୁ ହଁ ଡେଙ୍ଗାଟେ ଏବେ ଯୋଉ ପିଲା ପିଲି ହେଇଛି ତାର ନାହିଁ ମୋର କି କଥା ବୁଝିଲା ନା ତୋର ସାନ ପିଲାଟା ନା ମୋର ସାନ ପିଲାଟା আর বড় ପିଲା ଦୁଇଟା ଏମିତି ହେଲେ ସବୁ ଏକାଠି ରହୁଛ ଜାଣିଛି ବୋଲେ ଜାଣିଲ ସାରେ ମଝିରେ ଆମେ ବିଡ଼ି ଦଉଛୁ ଲୁଗା ବିଡ଼ି ଦଉଛୁ ଇଏ ଦେଢ଼ଶୁର ସେ ବାଇବ ସବୁ ଚଳୁଛି ସେଇ ରୁମରେ ସବୁ ରହୁଛ ଚଳୁଛି ତମର ତ ତାଳ ବରଡ଼ା ଖଜୁରୀ ବରଡ଼ା ମଝିରେ କାଲି ଲୁଗାଟେ ଗୋଟେ ବାଡ଼ କରିକି ବିଡ଼ି ଦଉଛୁ ହେଲେ ସାର୍ ଗୋଟେ କଥା ରହିଗଲା ତମେ ଆମ ଘରକୁ ଯାଇଥିଲ ତମ ଘରକୁ ହଁ କାହିଁକି କ'ଣ ମୋ ମାଇକି ନା ମୁଣ୍ଡ ଛୁଇ କହିଲା ନାଇଁ ରେ ମୋର ଶାଳି ହବ ତା ମାଇକି ନା ମୋର ଶାଳି ହବ ହଁ ସେ କହିଲା ମୁଁ କହିଲା ଦଣ୍ଡ ସାର ଆଇଥିଲେ ଆରେ ଦଣ୍ଡ ସାର ଆସିଥିଲେ ସେ ବାରିପଟେ ବସିକି ଚଲନା କାଟୁଥିଲା କିଏ ଚଲନା କାଟୁଥିଲା ମୋର ଶାଳି ଆର ମାଇକି ନା ମୋର ଶାଳି ହବ ଚଲନା କାଟୁଥିଲା ମୁଁ ଯାଇଥିଲି ହଁ ବାରିପଟେ ବସିକି ଚଲନା କାଟୁଥିଲା ହଁ କହିଲା ଦଣ୍ଡ ସାର ଆସିଥିଲେ ଚଷମା ଟେକିକି ଦେଖିଲେ କ'ଣ କହୁଛୁ କାଇଁ ମୁଁ ତ ଯାଇନି କେତେବେଳେ ତମେ ରହୁଛି ମନେ ପକ ବଲେ ଏବେ କେବେ ଯାଇଥିଲି 2 ମାସ ହବ 3 ମାସ ହବ 2 ମାସ 3 ମାସ ବଲରେ ମନେ ପକା ହଁ 3 ମାସ ତଳେ ମୁଁ ଥରେ ଯାଇଥିଲି ତୋର ମାଇକି ନା ମତେ କହିଲା ନାଇଁ ମୋର ସେମିତି ଖରାପ ଉଦ୍ଦେଶ୍ୟ ନାହିଁ କିଏ କହିଲା ତମକୁ ଯାଇଥିଲି ବୋଲେ ଗୋଟେ କାମରେ ଯାଇଥିଲି କ'ଣ ହେଇଛି ନା ଆମର ଯୋଉ ସ୍ୱଚ୍ଛ ଭାରତ ନାହିଁ କି ସେଥିପାଇଁ ସବୁ ପାଇଖାନା ସବୁ ଦିଆଗଲା ତମେ ସବୁ ବାହାରେ ଝାଡ଼ା ଫେରୁଛ ସେଥିପାଇଁ ପାଇଖାନା ଯୋଉ ଦିଆହେଲା ଟଙ୍କା କ'ଣ କରୁଛ ଅନ୍ୟ ପାଇଖାନା ଦେଖିକି ତମେ ସବୁ ଟଙ୍କା ପାଇ ଯାଉଛ ପ୍ରାୟ କରୁଛନ୍ତି ସେଥିପାଇଁ ମୁଁ ସର୍ଭେରେ ଯାଇଥିଲି ବୁଝିଲ ନା ସ୍ୱଚ୍ଛ ଭାରତ ଅଭିଯାନ ମୁଁ ସର୍ଭେରେ ଯାଇଥିଲି ତମେ ମାନେ ସବୁ ପାଇଖାନା କରିଛ ନା ନାହିଁ ମୁଁ ଦେଖିବାକୁ ଯାଇଥିଲି ନାଇଁ ସାର୍ ଭଲ କଥା କହିଲେ ଯେ ଦାଣ୍ଡ ବାଟେ ଗଲନି ବାରି ବାଟେ କାଇଁ ଗଲ ବାରି ବାଟେ ବୋଲେ ଗଲା ଆସୁକୁ ଦାଣ୍ଡ ଗଲା ଆସୁକୁ ଯୋଉ ନେଉଲଟା ବନ୍ଧା ହେଇଛି ଦେଖି ଡର ଯାଇଥିବୁ ଆମେ ଖରା ବାବୁନୁ ତମରି ବେଳେ କେତେ ଯାଉଛନ୍ତି କେତେ ଆସୁନି ବାରି ପିଠି ଗୋଟା ଛାତ ପଡିଲା ପରା କାହା ଘରେ ବୁଡି ଯାଉ ଆମ ଘରେ ଛାତ ପଡୁ ଏମିତି କେତେ ଆସୁନି ଯାଉଛନ୍ତି ନା ସିଡି ଗୋଟା ଅଛି ସାରେ ସିଡି ଗୋଟା ବାକି ଅଛି ଆମେ ଖରା ବାବୁନୁ ଭଲ ଗଲେ ତ ଆମ ଘରେ ଛାତ ପଡି ଯାଉଛି ଆଉ କ'ଣ ହବ ହେଲେ ଏବେ କୋଉଠି ସବୁ ଖେଳ ଦେଖେଇଲେଣି ଆମେ ଖେଳ ଦେଖିଲୁଣୁ ବେଞ୍ଚ ପଡି ନାଇଁ ରେ ए कुंभार सारी कल देखे जाले से नोच बड़ा नानी मत कोइला दी हां कुंभार सार देखे तिलु हां कुंभार सारी बुलबुली आसलु अच्छा देखिलु सुनिलु गाजर महापुर अछंती गायगुड साइड अच्छा हां मोर जदी बड़मटिया मोर अजा हबो देखुनु ए पिलाटा से तो मरि गलानी बड़मटिया मरि गलानी अच्छा एटा ता सोलाटा हां ये सेही ताको बौसर पिला सोला ना ये सारे हिन सोला जो बड़ माटिया से तो मरि गलेली से बहुत बढ़िया लोग बढ़िया खेल देखो बड़मटिया बढ़िया खेल देखो देले तातिला आसी मु पिलाटे तिली केते नाट करके जाय ए ताको बौसर नै की ता सोला आई सोला से छांचुडा पूरा बुझिला से बड़ माटिया रो छांचुडा माटिया रो छांचुडा ये अच्छा अरे तू काई मना करा कोचुडाइलु आर कोन है मन मार के रहउची आर फिटु ये सारे कोन फिटबा दूर रो कथा आर पिला हबो की कथा कहउछ नहीं बॉलर देखी कोन देखी कहला बॉलर देखे तार तो दाढ़ी अछि निश अछि आर किन पिला हबो भेंटाटा काई पिला हबो किछ बुझु ना नहीं बॉलर देखे आ भेंटाटा पिला हबनी की दी आ माई किनारे सिना हबो आर पिला हबो सेही जना मु से करता कौन आर पिला हबो अरे तुमे उल्टा कहला हबो की एरा अंडरे पिला तार कहला ता स्त्री हबो ना से करता कौन आ मु सही कथा कहू ना हां कर दो छ आर पिला बोली मुन पेट देखि कहि देल पेटरा बार को बार पड़ जता तो देखि हैं रा रे साला मो बड़ पुओ को तू कोजी परन पिलाटा अरे मो सान पुओ रे
चश्मा काढ़ी बोलर देखे सड़ा दुश्मन तब ପୁଅ अरे तोर पर पीला पीले होना तला बाउज रागर पड़े चले रे एंती धरम पो केवड कोलुनु आ सेज में बाउज साड़ी पड़ो छथि केडा लाज गुतुटा रे कोटा बुझिला ना तो बड़ा खुशी ना कुछ हो ना हेले आउ तमर सब किया आछंदी हमरो हां माइपा माइपो तम पिला ओ तम स्त्री माने आछंदी स्त्री कोन कहछे ओरिजिनल कथा माइपा आइबो त हेले से कोन करूचंदी कुटचंदी कुटुचंदी हां कोन धान नाइ रे सीता कुटचंदी रे ओ चित्ता आउरी बुझि पाउना सरकार मशीन देलान डिकी कुटा मीटिंग गोलानी ए बेपार सब सिटकटिबे चित्ता कुटुचंदी भलो भलो चित्ता कुटुचंदी ओडिया बडा कुटिबे कुटचंदी रे ताल ताल डाकिलो मोबाइल गोडे चित्ता कुटी देबे एठी कोडी कुटिबे एई बेकरे काई तो पिठरे पिठरे नाही एई साइड से कुटे साइड रे का आउ टिके तळको नाही एठी एठी सेउट जति की हां बोलो डाकी दे देख दबा हां नाही भलो भलो चित्ता कुटोदिले कुटेबे अरे बढ़िया चित्त काटचंदी रे तक पुरस्कार पाइचंदी सते की हां डाकी दे अरे घंटर बौले ए घंटर बौ दाया दाया ले कोड अछि कोन सुकी बगे ताकू माने माने एडा हेलो अरे कार गला ला बा अरे हेलो